ໂອ້ໂຫ ພີ່ນ້ອງ ຊ່ວຍຊ້ຳຄຳສອນຂອງແຮງງານຂະເໝນເນາະພີ່ນ້ອງ ຫຼັງຈາກທີ່ປະເທດໄທເນາະ ຜັກດັນເນາະພີ່ນ້ອງ ແຮງງານກຳປູເຈຍກັບປະເທດເນາະ ເຮັດໃຫ້ທຸກຄົນແຮງງານລາວໄດ້ມີໂອກາດເນາະພີ່ນ້ອງ ມາແທນທີ່ແຮງງານຂະເໝນ. ງານນີ້ບອກໄດ້ເລີຍວ່າຄົນລາວມີເຮເນາະພີ່ນ້ອງ ຕຽມລໍໂອກາດດີໆຈາກປະເທດໄທເນາະ ທີ່ມອບໃຫ້ເນາະ ບໍ່ວ່າຈະເປັນແຮງງານລາວ, ຫວຽດນາມ, ພະມ້າ ແລະກະສີລັງກາເນາະພີ່ນ້ອງ. ງານນີ້ບອກໄດ້ເລີຍວ່າຂ້າງບ້ານເນາະ ມີອິດສາຕາຫຼອນແນ່ນອນທຸກຄົນ. ເພາະວ່າຫຍັງ? ເພາະວ່າປະເທດໄທໄມ່ເອົາແລ້ວເນາະພີ່ນ້ອງ. ແລະວັນນີ້ນ້ອງລັດຈະພາພີ່ໆ FC ມາດູມາຊົມເນາະ ຫຼັ່ງແຮງງານເນາະ ຫຼັ່ງໄຫຼເຂົ້າມາປະເທດໄທເນາະວ່າ ຄົນໄທຈະມີຄວາມຄິດເຫັນແບບໃດກ່ຽວກັບແຮງງານລາວກັບຂະເໝນເນາະພີ່ນ້ອງ ວ່າຄົນໄທເຂົາຈະເລືອກເນາະ ສະໜັບສະໜູນປະເທດໃດເນາະພີ່ນ້ອງ ແລະມີຄວາມຄິດເຫັນແບບໃດ ມາເບິ່ງມາຊົມນຳກັນເນາະພີ່ນ້ອງ. ສະບາຍດີ ສະບາຍດີເດີຈ້າ ພີ່ໆ FC ທາງຝັ່ງໄທ ແລະກະຝັ່ງລາວນຳເດີຈ້າພີ່ນ້ອງ. ລ່າສຸດທຸກຄົນ ຫຼັງຈາກເນາະ ແຮງງານລາວຫຼັ່ງໄຫຼເຂົ້າມາປະເທດໄທພີ່ນ້ອງ ເຮັດໃຫ້ເນາະ ແຮງງານຂະເໝນ ຫຼືວ່າຄົນຂະເໝນເດືອດໜັກທຸກຄົນ ຫຼັງຈາກທີ່ໄທເນາະ ລົງມະຕິສັນຍາການຍົກເລີກເນາະພີ່ນ້ອງ ຕໍ່ບັດວີຊາໃຫ້ກັບແຮງງານເນາະພີ່ນ້ອງ. ຄືບອກໄດ້ເລີຍວ່າງານນີ້ເນາະ ຄົນລາວມີເຮ ທຸກຄົນຍິ້ມລໍຖ້າເລີຍ ໂອກາດດີໆທີ່ຄົນໄທມອບໃຫ້ທຸກຄົນ. ຄື ນະປັດຈຸບັນນີ້ເນາະ ແຮງງານລາວເຮົາຫຼັ່ງໄຫຼເຂົ້າມາປະເທດໄທນີ້ຫຼາຍທຸກຄົນ. ກ່ອນອື່ນໝົດນ້ອງລັດຂອບຄຸນຂອບໃຈເນາະ ປະເທດໄທຫຼາຍໆທີ່ໃຫ້ໂອກາດແຮງງານລາວເນາະ ແລະມື້ນີ້ມາເບິ່ງມາຊົມວ່າ ຄົນໄທຈະມີຄວາມຄິດເຫັນແບບໃດກ່ຽວກັບແຮງງານລາວເນາະພີ່ນ້ອງ. ມາເບິ່ງມາຊົມຄລິບວິດີໂອພ້ອມໆກັນເລີຍ. ເຮົານະຄະ ທະລັກເຂົ້າປະເທດໄທແບບລົ້ນຫຼາມສະໜາມເສືອ ເຂົ້າມາແທນແຮງງານຂະເໝນຄ່ະ ດີມາກໆເລີຍ ແລະເຮົາຈະບອກວ່າຄົນລາວເນີ້ຍນະ ເຂົາເຂົ້າມາທຳງານໃນປະເທດໄທ ເຂົາກໍໄດ້ເງິນໃຊ່ໄໝ ແລະເຂົາຂະຫຍັນມາກເລີຍນະຄະ ເຂົາຍັງທຳຄລິບກ່ຽວກັບປະເທດໄທ ເຂົາຍັງໄດ້ເງິນເພີ່ມ ແລ້ວກໍໄດ້ເງິນເຍອະດ້ວຍນະ ມີຄົນຕິດຕາມເຂົາເຍອະແຍະມາກມາຍ ແລະເຂົາກໍສະຫຼາດອີກ ເຂົາກັບໄປຢ້ຽມບ້ານ ເຂົາໄປທຳຄລິບລົງສະຖານທີ່ທ່ອງທ່ຽວຂອງປະເທດລາວ ມັນກໍທຳໃຫ້ຄົນໄທທີ່ຢູ່ໃນປະເທດໄທເນີ້ຍ ຢາກຈະໄປທ່ຽວປະເທດລາວ ຢາກຈະໄປດູວ່າສະຖານທີ່ທ່ອງທ່ຽວຂອງລາວມີສ່ວນໄຫນບ້າງ ເຮົາເອງເຮົາກໍຍັງຢາກໄປນະຄະ ແລະຕັດພາບມາທີ່ຕົວອິດສາຢ່າງປະເທດຂະເໝນ ຄົນດີໆ ເຮົາກໍເຫັນໃຈນະຄະ ທີ່ທ່ານນາຍົກເຂົາໄມ່ຕໍ່ສັນຍາໃຫ້ກັບແຮງງານຂະເໝນອີກແລ້ວ ຄົນທີ່ນິໄສເລວໆ ເຮົາກໍສົມນ້ຳໜ້າມັນ ພໍເຂົາໄມ່ຕໍ່ສັນຍາປຶບ ມັນກໍທຳກິລິຍາຕ່ຳຕົມອີກແລ້ວ ມີໃຫ້ເຫັນຢູ່ທົ່ວໄປເລີຍ ການເວລາມັນກໍທຳໃຫ້ຄົນປ່ຽນແປງນະ ເມື່ອກ່ອນເຮົາໄປທ່ຽວຂະເໝນກັນເຍອະ ເພາະວ່າຂະເໝນມາເປັນແຮງງານໃຫ້ເຮົາ ແຕ່ດຽວນີ້ເຮົາກໍຕ້ອງປ່ຽນໄປເນາະ ເພາະວ່າເຮົາເນີ້ຍມີລູກຈ້າງ ມີແຮງງານເປັນຊາວລາວ ເຮົາກໍຕ້ອງໄປສະໜັບສະໜູນປະເທດລາວ ໄປກິນໄປໃຊ້ເງິນໃນປະເທດລາວໃຫ້ຊ່ຳໆໄປເລີຍຄ່ະ. ໂອ້ ພີ່ນ້ອງ ໄດ້ດູໄດ້ຊົມດ້ວຍກັນແລ້ວເນາະພີ່ນ້ອງ ງານນີ້ເນາະ ຄົນກຳປູເຈຍເຖິງກັບພູດໄມ່ອອກເນາະພີ່ນ້ອງ ເພາະວ່າອະໄລ ເພາະວ່າລ່າສຸດນີ້ທຸກຄົນໂດນຜັກດັນກັບປະເທດ ແລະຍັງມີເນາະແຮງງານລາວ ແລ້ວກໍຫວຽດນາມ ພະມ້າເນາະພີ່ນ້ອງ ທີ່ເຂົ້າມາທົດແທນເນາະ ບອກໄດ້ເລີຍວ່າປະເທດໄທບໍ່ຫງໍເນາະ ແລະກ່ອນອື່ນໝົດນ້ອງລັດຂອບຄຸນຂອບໃຈເນາະ ທາງຝັ່ງໄທ ຫຼືວ່າປະເທດໄທທີ່ໃຫ້ໂອກາດຄົນລາວເນາະ ຫຼືວ່າແຮງງານລາວເຮົາໄດ້ມາເຮັດງານໃນປະເທດໄທທຸກຄົນ. ນີ້ແຫຼະມັນເຮັດໃຫ້ເຮົາເຫັນເລີຍວ່າ ສິ່ງທີ່ຄົນໄທມອບໃຫ້ເນາະທຸກຄົນ ບໍ່ວ່າຈະເປັນໂອກາດຕ່າງໆເນາະ ທີ່ໄດ້ມາເຮັດງານໃນປະເທດໄທທຸກຄົນ ກໍຄືພີ່ຄົນໄທຄົນນີ້ແບບພູດກ່ຽວກັບເນາະຄົນລາວແບບດີແຮງທຸກຄົນ. ນີ້ແຫຼະສິ່ງທີ່ນ້ອງລັດເນາະ ເຫັນທີ່ຜ່ານມາທຸກຄົນ ຫຼັກໆເລີຍກໍຄືຄົນໄທນີ້ເພິ່ນມີຄວາມເມດຕາ ແລະກະຝ່າຍຕົງຂ້າມທຸກຄົນ ທີ່ຜ່ານມາກໍຄືແບບສ້າງບັນຫາເນາະ ສ້າງແຕ່ເລື່ອງແຕ່ລາວໃຫ້ຕົວເອງເນາະພີ່ນ້ອງ. ສິ່ງທີ່ຜູ້ນຳເຈົ້າເຮັດເນາະ ສິ່ງທີ່ຜູ້ນຳໄດ້ກະທຳໄປທຸກຄົນ ເຮັດໃຫ້ເນາະ ປະຊາຊົນເດືອດຮ້ອນກັນໄປແຖວໆເນາະພີ່ນ້ອງ ຫຼັງຈາກທີ່ໄທນີ້ເພິ່ນບໍ່ເຊັນສັນຍາເນາະພີ່ນ້ອງ ວີຊາຕໍ່ໃຫ້ກັບແຮງງານເນາະ ຝ່າຍຕົງຂ້າມທຸກຄົນ. ຄືນ້ອງລາເຫັນແລ້ວແບບດີໃຈເນາະ ດີໃຈແທນຄົນລາວເນາະ ທີ່ໄດ້ມາເຮັດງານແທນປະເທດກຳປູເຈຍເນາະພີ່ນ້ອງ ຊຶ່ງມັນແບບເຮັດໃຫ້ຄົນລາວເຮົານີ້ແບບ ໄດ້ມາເນາະ ຫາເງິນຫາຄຳທຸກຄົນ ເພື່ອມາສ້າງຕົນສ້າງໂຕເນາະ ເພື່ອຢາກມີຊີວິດທີ່ດີຫັ້ນແຫຼະພີ່ນ້ອງ. ຫຼັກໆເລີຍກໍຄືຄົນໄທເພິ່ນໃຫ້ໂອກາດເນາະ ໃຫ້ໂອກາດຫຼາຍໆປະເທດທຸກຄົນ ບໍ່ວ່າຈະເປັນຫວຽດນາມ ພະມ້າ ຫຼືວ່າສີລັງກາເນາະ ທີ່ຈະເຂົ້າມາເຮັດງານໃນປະເທດໄທທຸກຄົນ. ນ້ອງລັດເອງກໍຂອບຄຸນຂອບໃຈປະເທດໄທຫຼາຍໆເດີຈ້າ ທີ່ຮັບຄົນງານມາເຮັດງານໃນປະເທດໄທເນາະພີ່ນ້ອງ. ກໍຄືຫຼັກໆເລີຍກໍຄົນລາວມາເຮັດງານໃນປະເທດໄທນີ້ກໍຫຼາຍເນາະພີ່ນ້ອງ ວ່າໄດ້ກໍເກືອບເຄິ່ງປະເທດນະ. ໄວລຸ້ນນີ້ ຄືບອກໄດ້ເລີຍວ່າມາເຮັດງານໃນປະເທດໄທນີ້ແບບຫຼາຍແຮງເນາະ ກໍຄືບ້ານນ້ອງລັດນີ້ກໍຖືວ່າຫຼາຍເຕີບນະທຸກຄົນ. ແລະຍັງບໍ່ລວມເນາະ ຫຼາຍໆແຂວງທຸກຄົນທີ່ມາເຮັດງານໃນປະເທດໄທ ຄືໄວລຸ້ນເນາະ ໄວລຸ້ນສ້າງໂຕຂຶ້ນໃໝ່ນີ້ ສ່ວນຫຼາຍເຂົາເຈົ້າຊິຂຶ້ນມາໄທນີ້ແບບຫຼາຍແຮງທຸກຄົນ. ກໍຄືໜ້າດ່ານເນາະ ໜ້າດ່ານລາວໄທນີ້ທຸກຄົນ ບອກໄດ້ເລີຍວ່າແຕ່ລະມື້ນີ້ບໍ່ຂາດສາຍເນາະ. ອັນນີ້ຄືແບບເຫັນຕົວຈິງທຸກຄົນ ກໍຄືແບບແຕ່ລະມື້ເນາະ ແຮງງານເນາະ ເຂົ້າມາປະເທດໄທນີ້ແບບຫຼາຍແຮງທຸກຄົນ ບໍ່ວ່າຈະເປັນນັກທ່ອງທ່ຽວ ແຮງງານກໍແບບ ໂອ້ໂຫ ສຸດຍອດເນາະພີ່ນ້ອງ. ແລະທີ່ສຳຄັນເປັນໄປບໍ່ໄດ້ເລີຍ ຖ້າປະເທດໄທເພິ່ນບໍ່ໃຫ້ໂອກາດເນາະ. ອັນນີ້ກໍຂອບຄຸນຂອບໃຈເພິ່ນຫຼາຍໆເນາະ ທີ່ໃຫ້ໂອກາດແຮງງານລາວເຮົາໄດ້ມາທຳງານເນາະພີ່ນ້ອງ ທຳງານຫາເງິນເນາະ ທີ່ປະເທດໄທທຸກຄົນ. ເຊິ່ງຄົນລາວເຮົາກໍຫຼາຍຄົນຫັ້ນແຫຼະທຸກຄົນທີ່ມາເພິ່ງໃບບຸນເນາະ ມາເພິ່ງປະເທດໄທທຸກຄົນ ເພື່ອມາຫາເງິນເພື່ອສົ່ງໃຫ້ກັບຄອບຄົວທາງບ້ານ ຫຼືວ່າໃຫ້ກັບພໍ່ແມ່ເນາະພີ່ນ້ອງ. ເພາະວ່າເສດຖະກິດທາງບ້ານເຮົາມັນກໍບໍ່ຄ່ອຍດີທຸກຄົນ ເພາະວ່າການທີ່ມາເຮັດງານໃນປະເທດໄທເນາະ ເຮົາກໍຈະໄດ້ຫຼັກໝື່ນແຫຼະເນາະພີ່ນ້ອງ ຂັ້ນຕ່ຳນີ້ກໍຫຼັກໝື່ນ ແລ້ວກໍພໍແບບມີຢູ່ມີກິນເນາະພີ່ນ້ອງ ຊີວິດກະດີຂຶ້ນເນາະທຸກຄົນ. ນີ້ແຫຼະທຸກຄົນ ຊ່ວຍຊ້ຳຄຳສອນຂອງຄົນກຳປູເຈຍເນາະ ທີ່ມີຜູ້ນຳແບບນີ້ເນາະພີ່ນ້ອງ ສຸດທ້າຍກໍຕ້ອງໄດ້ກັບບ້ານໄປເນາະ ດີ້ນລົນທຸກຄົນ ກັບບ້ານໄປກໍຈັກຊິມີວຽກເຮັດງານທຳຫຼືບໍ່ເນາະ. ກໍໄດ້ໂອກາດຂອງຄົນລາວເນາະ ທີ່ຈະໄດ້ມາສຽບແທນທຸກຄົນ ໄດ້ມາເຮັດງານແທນເນາະພີ່ນ້ອງ. ງານນີ້ບອກໄດ້ເລີຍວ່າຫຍຸ້ງແນ່ນອນເນາະພີ່ນ້ອງ ຫຍຸ້ງທັງປະເທດເນາະ ເພາະວ່າກັບບ້ານໄປກໍຈັກຊິເຮັດຫຍັງທຸກຄົນ. ເພາະວ່າເຮົາກໍເຫັນຜ່ານມາເນາະ ກຳປູເຈຍນີ້ເພິ່ນກໍບໍ່ມີງານຮອງຮັບຫຼາຍເນາະ ເພາະວ່າຄົນມາເຮັດງານໃນປະເທດໄທນີ້ກໍເປັນ 4-5 ແສນຄົນ ແຕ່ວ່າວຽກຮອງຮັບຢູ່ໃນບ້ານມີແຕ່ແສນທີ່ເນາະພີ່ນ້ອງ ແລະຊິເອົາວຽກງານໃສມາເຮັດເນາະ. ກໍຄືເຮົາເຫັນຜ່ານມາແລ້ວເນາະ ກໍຄືເຮົາເຫັນຜ່ານມາແລ້ວເນາະພີ່ນ້ອງ ຊາວກະເສດຕະກອນກະຜົນລະປູກຕ່າງໆ ກໍຂາຍອອກບໍ່ໄດ້ທຸກຄົນ. ນີ້ແຫຼະເນາະ ຊ່ວຍຊ້ຳຄຳສອນຈິງໆເນາະພີ່ນ້ອງ. ເອົາລະເນາະທຸກຄົນ ສຳລັບຄລິບນີ້ນ້ອງລັດຂອບຄຸນຂອບໃຈພໍ່ແມ່ພີ່ນ້ອງເດີຈ້າ ທີ່ເຂົ້າມາຮັບຊົມຄລິບນ້ອງລັດເນາະ. ຝາກພີ່ໆ FC ກົດຕິດຕາມ ກົດໄລ ເພື່ອເປັນກຳລັງໃຈໃນການທຳຄລິບຕໍ່ໆໄປເດີຈ້າ. ສຳລັບຄລິບນີ້ຂໍຕົວລາໄປກ່ອນ.